ଖାଲି ରେ। ବଢ଼ିଆ ନାଚିବ ତୁଇ। ବେଡ଼ା, କେନ୍ତା ଡ୍ୟାନ୍ସ ମାରଛେ ବସି, ଜାଡ଼ ଲାଗି ମୋର୍ ଗୋଡ଼ା ଲବ୍ ଲବ୍ ହେଇଯାଉଛେ, ଅଟକୁଛେ ନି। ଝାଡ଼ା ବସଲା ବେଲେ ବସି ଦେଇଛେ, ହେଲେ ଛୁଚି ନି ପାରୁଛେ। ହଗଲା ବେଲେ ହଗିଦେଲୁ, ଏବେ ଛୁଚି ନି ପାରୁଛୁ। ଆରୁ ଇ ଗାଧୁଆଟା ଛୁଚବୁ କେଁ? ପାଗଲ, ଗାସି ମୁଇଁ ନେ। ଆର ଛୁଚବାର ଘାଟକେ ଛୁଚି ଯାତି କେ, ମାନେ କାଦୋ ଅଛେ ଆରୁ। ଏନେ କେନ୍ତା ତିଆର ହେଇଛେ, ଏନେ ଛୁଚମୁ ଯେ ପରେ ଏନେ କିଛି। ଯା ତୁଇ ଯା। ଛୁଚ, ଛୁଚ। ଧୀରେ, ମଜା ନାନି ଛୁଚ। ତୋରା ନି ଛୁଚ। ମଜା ନି ଗାସି। ଜଲଦି ଯା, ସାଙ୍ଗେ ଯିମା। ହଁ, ହଁ। ଜି, ଶୁନ୍ ତ ବୋ। ହଁ, କହ ବୋ। ଇ ଥଣ୍ଡା ନି ଲାଗଲେ କେନ୍ତା ଲାଗତା ବୋ? ଥଣ୍ଡା ନି ଲାଗଲେ ଗରମ ଲାଗତା। ହେଟା ନି କବାର୍ ବୋ, ଥଣ୍ଡା ମାସ୍ ନି ଆଇଲେ କେନ୍ତା ଲାଗତା? ଥଣ୍ଡା ମାସ୍ ନି ଆଇଲେ, ଝାଡ଼ା ବସବାର ଆଗରୁ ଦୁଇଥର ଭାବବାକେ ନି ପଡ଼ତା। କିଛି ଶୁଣି ନି। ଡେଲି ଗାଧମି ବୋ ମୁଇଁ ଥଣ୍ଡା ମାସ୍ ନି ଥିଲେ। ତା ଗୁଟେ ଦୁନିଆକେ ଯିମା ଯେ କିନି, ସେନ ଥଣ୍ଡା ଖାନି ଲାଗେ। କା ଦୁନିଆ ବୋ? ମୁଇଁ ଯିବାର ଅଛେ, କହ, ଜଲଦି କହ। Parallel world. ଯିବୁ କେଁ? ହେଁ? ପାଡ଼ଲା ୱାର୍ଲଡ? ପାଡ଼ଲା ୱାର୍ଲଡ ନି ସେ ବଟା। ବୋଲେ ତ ପାରାଲାଲ ୱାର୍ଲଡ। ଯେନେ କି ଥଣ୍ଡା ନି ଲାଗେ। କେନ୍ତା କି? ଯେନେ ଦେଖିଲେ ଗରମ। ଯିମା କେଁ? କାଁଥି ଯିମା ହେନି କି? ଅଛେ ବେଟା, ଟାଇମ୍ ମେସିନ୍ ଅଛେ, ପୁରା ପଲେଇ ଯିମା ଜାନିଛୁ ତ ପାରାଲାଲ ୱାର୍ଲଡ କି। ଦେଖ, ଇଟା ହଉଛେ ମୋର୍ ପାରାଲାଲ ୱାର୍ଲଡ କେ ଯିବାର ମେସିନ୍। ଥରେ ଚିପି ଦେମି ବୋଲେ ପାରାଲାଲ ୱାର୍ଲଡ କେ ପାରି ପଲେଇ ଯିମା। ଚିପ, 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 ଚିପ। ଚୋର୍ ମୁହାଁ ଭଙ୍ଗା ମସିନ୍ ଏ, ପାଡ଼ଲା ୱାର୍ଲଡ କେ ଯିମା ବୋଲା, ଆର୍ ଆମର୍ ଜୋରର୍ ପାଏନେ କୁଦେଇ ଦେଲା। ଟାଇମ୍ ମେସିନ୍ ସେଟିଂ ନି ଥେରବୋ, ଆର୍ ତୁଇ ଅନ୍ କରିଦେଲୁ। ହେଥିର୍ ଲାଗି ଆମେ ଆମର୍ ଗାଁ ଜୁରେ ପଡ଼ନା। ନେକ୍ସଟ ଟାଇମ୍ ଟ୍ରାଏ କରୁଁ। ଏବେ ବୋଲେ ପୁରା ଗରମ ଜାଗାକେ ଯିମା, ଯେନେ କି କେବେ ଥଣ୍ଡା ନି ଲାଗେନ। କନ୍ଦା ଖାଇବୁ, ତୋର୍ ସାଙ୍ଗେ ଆର୍ ନି ଯାଏନା, ମରି ଗଲେ ଫେର୍ ନି ଯାଏନା। ଜି, କାଏଁ କନ୍ଦା ଆନିଛୁ ବୋ ତୁଇ? ତାଲ୍ କନ୍ଦା କି ଖଜୁର୍ କନ୍ଦା କି ସିଝାଲା କନ୍ଦା? ମୁଇଁ ତୋର୍ ସାଙ୍ଗେ କରି ମସ୍ତ ବଡ଼ କାମ କରିଦେନି। ଥରେ ବିଶ୍ୱାସ କରବୁ, ଏବେ ବୋଲେ ପୁରା ଗରମ ଜାଗାକେ ନେମି ତୋତେ, ପୁରା ଗରମ ଜାଗାକେ। ନାଇଁ ଯିବୁ ତ? ନାଇଁ ଯିବୁ? ବେଟା ହେନା ରସଗୁଲ୍ଲା ମାନେ ମିଲବା। ଖାଇବୁ ନ, ଟୁକେଲ ନ ଅଛେ ପୁରା। ଟେଷ୍ଟା। ୱା, ଟୁକେଲ୍ ମାନେ ଅଛନ୍ ବୋଲେ ତ ଯିବାକେ ପଡ଼ବା ନା। ଯେ ତୁଇ ଟୁକେଲ୍ ମାନେ ବୋଇଲୁ ଯେ ମୁଇଁ ହେଥିର୍ ଲାଗି ନାଇଁ ଯିବାର୍। ତୁଇ ରସଗୁଲ୍ଲା ବୋଇଲୁ ଯେ ହେଥିର୍ ଲାଗି ଯିମି। ଚାଲ୍, ଚାଲ୍, ଜଲଦି ସେ ଘରକେ ଯିମୁ ତାହେଲେ, ଚାଲ୍। ବାବୁ, ଘରକେ ଯାଉଁ, ସାର୍ଟ ପ୍ୟାଣ୍ଟ ପିନ୍ଧିଲେ ଯା ଯିବା। ପୁରା ସାର୍ଟ ପ୍ୟାଣ୍ଟ ପିନ୍ଧିମା, ପୁରା ହିରୋ ଏନ୍ତା ଯିମା ପୁରା। ଚାଲ୍, ଚାଲ୍। କାଁ ବୋଇଲୁ? ହିରୋ ଏନ୍ତା ଯିବୁ। ତୁଇ କହିଲୁ। ହଉ। ମିଷ୍ଟେକରେ କହିଦେଲି।